ཨ་ཅི། དེ་ཅོ་ཟིག་ནང་ནས་སོང་སོང་། ཕྱིར་ནི་ཕྱིར་ནི་ཕྱིར་ནི་ཕྱིར་ནི། འདི་མི་ཅི་ཅི་ཅག་གི། འདི་མི་ཅི་འདི་གི་འདི་ཅག་གི་རང་འདི་མི་ཅི་ཞོག། ཨོ་ཡ། འདི་མི་ཅི་ཞོག་ཨོ། སྟག་ཨ་དེ་ནི་དེ་ཀུ་མ་ར་པར་ཤོ་རྐྱང་ཁ་ཏ་ནི་མ་པ་ཀོང་ག་ཏ་པུད། སོང་ནི་དང་ཤོ་ཤོ་རེ། ཨ་ཅག་གི་དེ་གེ་གེ། ཀུ་པ་ར་པར་ཤོ་རྐྱང་ཁ་ཏ་མ་པ་ཀོང་ག་ཏ་པུད། སོང་ཁྱོད་ཁྱོད་རེ་ཁྱོད་ད་ནི་དུ། ཨོ་ཡ། ཤོ་རྐྱང་ཁ་སྟག་དེ་ནི་དེ་ཀུ་མོ་པ། དེ་ནི་མ་པ་ཀོང་ག་ཏ་པུད། ཁྱོད་ཁྱོད་རེ་སོང་། སྟག་ཨ་དེ་ནི་དེ་ཧུ་མོ་པ་ར་པར་ཤོ་རྐྱང་ཁ་ཏ་ནི་མ་པ་ཀོང་ག་ཏ་པུད། ཁྱོད་སོང་ཁྱོད་ཁྱོད་རེ། ཁྱོད་ཁྱོད་རེ་ཁྱོད་ཅག་སོང་པོ་ཁྱོད་རེ། ཤོ་ང་རེ། ཁྱོད་ཤོ་རེ་ཁྱོད་ཤོ་ར། ད་ང་ཅི་ལྟར་ཤོ་ཁུང་གོ་ཡ་གོ། ཤོ་ཁུང་གོ། ཧམ་གི་ཏོ་ཏོ་སྟག་རྒྱུ། ཡར་ལོ། ཁྱོད་ཏེ་ངོ། ཁྱོད་ཅག་ད་ཡར་ལོ། འདི་ཧམ་ཏོ་ཏི་ཧམ་ཏོ་ཏེ་ཏེ་ཤོ། ཅི་སོང་ཏིང་གོ་སོང་ཞིག་ཏོ། ཏོ་འདྲ་ཏོ་འདྲ་ཚོ་ཁྱོད་འདྲ་ཏོ་ཏོ། ཁྱོད་འདྲ་ཏོ་ཏོ། ཁྱོད་ལྟ་དེ་འཇོག་ཤོག། ཁྱོད་ལྟ་དེ་འཇོག་ཤོག། ཁྱོད་ལྟ་དེ་ཁྱེར་འོང་གི། ད་ཁྱོད་ལྟ་དེ་གོ། ཁྱོད་ལྟ་དེ་ཚར་དེ་ད་ཁྱོད་ན། ཁྱོད་ཤོག་གང་ཐུབ། མུ་རེ་མུ་གུ་བཏང་སོང་། མུ་རེ། མུ་གུ་ཅི་ཅི་ལྷུང་དེ་བཏང་སོང་། དེ་བཏང་ཁར་ཁྱོད་དེ་ཏོ་ཐེ་ཐེ་ཧུ་གུ་ཧུ་གུ་ཟེར་རེ་སོང་། ང་ཅང་གི་ཅང་ལ་ཁྱོད་ང་ཡོད་པ་ཅི་ཅང་། ད་ད་ད་ད། ཨ་ཅི་ཁྱོད་ཅང་གི། ཁྱོད་མུ་རེ་མུ་གུ་ཅི་ལྷུང་དེ་གོ་སོང་གོ་མ་རེ། ཨོ་ད་ད་ད། ད་ཁྱོད་ཁྱོད་ཉིན་འདི་སྐྱིད་ཚད་དུ་སོང་། ཁྱོད་རེ་གོ། ད་གོ་ནི་རེ་གོ། འདི་ནི་འདི་ཆབ་ད་གོ་ནི་འདི་ཆབ་དུ་དི། འདི་ད་ཁུར་སོང་དི་ཁུར་ཆ་ག་མུ་རེ་ད་དུ་ས་ད་དུ་ས་སོང་དི་ད་ཁྱི་ཆབ་ད་ཉན་ནི་མ་རེ། ཁུར་ཆ་ཁོང་གི་ནང་ཁུར་སོང་། ད་ནི་དུ་ད་ནི་དུ། ཁྱོད་ཁྱོད་དེ་ར་དུ་དི་ད་ནི་འདི་དུ་དི་ད་འདི་ཧ་ད་དུ་གོ་ནི་རེ་འདི་མ་ཁྱོད་མུ་འགྲོ་གོ་ནི་རེ་གོ། ཨོ་གོ། ཁྱོད་གཉིས་སུ་རྒྱུག་ནི། ཁྱོད་གཉིས་སུ་རྒྱུག་ནི། ཁྱོད་གོ་མ་མ། ང་རྒྱུག་ང་རྒྱུག་ནི། ཁྱོད་ཀྱིས་ཁྱོད་ཁྱོད་ད་རྒྱུག་རྒྱུ་རེད་ད། འདི་ད་རྒྱུག་ལ། གོ་མི་རབ་ཀྱི། ཁྱོད་འདི་ཕྲུ་གུ། ད་ཁྱི་དེ། ཨོ་ད་ལོང་འཇོག་ནི་རེད་འདི་ཟེར། ང་ཨ་ནེ་གི་ཚེ་གི་ཡོད་གི། ཤོག་ཁོང་ནང་ཚོ་གོ་ནི་རེད། གཅིག་སོང་གི་ཤོག་ཁོང་ནང་། ཨོ་ཧེ་མ་དུ་དེ་མ་དུ་དེ་དེ་ཏོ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 ། མོ་ཐ་མ་དེ་ཐབ་ཐམ་དུ་མགོ་པོ་ར་དུ་ད་དུ་ས་ཏེམ་དུ་གོ་ནི་རུ། ཡ། ཡ། ད་ཁྱོད་དུ་ད་དུ་ད་ཡང་། ཡ་ཁྲུ། ཁྱོད་ཁྱོད་ཅིག་ཅོ་ནི་མ་ཤེས། ཡ་ཅིག་ཁྱོད། ཧུ་ཧུ་ཏོ་དུ་ད་གོ་ནི་རུ། འདི་འདི་མོ་རུ། དུ། ཁྱོད་མ་འོ་ཁྱོད་མ་འོ། ཁྱོད་ཤེས་ཤེས་རེ་ཡོད་ས་དུ་ལ། ཡ་ད་ཁྲུ་ཁྲུ་ཁྲུ། ཡ་ཁྲུ། མགོན་པོ། ད་ཉར་གི་ད་དེ་ཁྱོད་ཚོ་ཚོ་ཁྲུ། ད་ད་ད་ཁྲུ་ན། ད་ད་ད་ཁོ་བས། ཨོ་དེ་ཁོ་ད། ཤ་ཁོང་ཞིག་གི་ནང་དུ། ད་ཉར་གི་ཁྱིམ་དུ་ན་ཉར་གི་ལ་པ་ཁྱིམ། ང་གང་སོང་ན་ཆོག་ནི་རེད། འདབ་ཏུ་ན་ཆོག་འདབ་ཏུ་ན་ཆོག་ནི་ཉར་གི་ལ་པ་ཁྱིམ། ཏུན། ཨ་ཡོ། ཨ་ནན་ཏེ། ཨ་ནན་ཏེ། ད་ནི་ད་ག་རུ་ཏུ་ཡ། ཤོ་ཅག་ཅག་གི་དགོས་ནི་རེད། ཁོང་དགོས་ནི་འདུག་རྒྱུ་མ་རེད། ཡ་ར་ཁོང་དགོས་ག་དང་འདུག་དགོས་ནི། ཡུ་ར་ཡུ་ནང་གི་མར་འདི་ཡ་ཟི་ཅིག་ཡང་ཡི་དྲོ་དྲོ་ཅིག་ཧན་ཐར་རྒྱུ་ཡོང་ན་ཐང་གོ། ནི་ང་ཤོ་གང་ནི། ཨ་མ་མོ་ཧན་ཐར་ཡང་འདྲ་ཅིག་ཁོ་ནི། ཅི་ཐར་ཅིག་ཁོ་ནི་ཡོང་ན་ཐང་དེ་ཡིན་མ། ཡར་ཡར་ཁོང་གི་ཅིག་ཐབ། ཡར་ཁོང་། ཁོང་ཁ་ནི་ཁོ། ཁོང་ཁ་ནི་ཁོ་བ་དུ་བ་ནི། ད་ཡང་པའི་ཁོང་ཁར་ཅིག་ག་ཐུང་བས། དེ་ཅིག་ག་འདི་ད་འདི་གོ་ཞིག། ད་ཡང་སྲིད། ཁུག་ཅིག་ལ་རི་ཁུག་ཚང་། ཁྲུ་ཉེ་དེ།